श्रीमद्भागवत तृतीय स्कंद एकविंशोऽध्याय। मैत्रेय मुनि पादे पड़ी विदुर कहे कर जोड़ी। विदुरोवाच बोइले शुण हे मैत्रेय मोहर प्रति तु सदय। से स्वयंभुव मनुवंश मो आगे कर हे प्रकाश। जार प्रशंसा साधु लोक करन्ति सदा अतिरेक। ब्रह्मार तहु जार तनु जे पूर्वे स्वयंभुव मनु। ताहार वंश ए जगते कि रूपे प्रसरिले केते। मैथुन मते कला प्रजा जे पुणी मनु वंशे राजा। से स्वयंभुव मनुसूत उत्तान पाद प्रिय व्रत। तेजे प्रचंड से विराजे ए सप्त द्यूपा मही भुंजे। जे मनते धर्म ए संसारे रखिले कह मुनिवरे। तार दुहिता अनुपम जाहार देवहूति नाम। कर्दम तार निज पति तार भुवने देवहूति। सेवा करई अनुव्रते जे धर्म पतिव्रता मते। स्वामी सुहागे सौभाग्ये मैथुन भावे रतिरंगे। ताहार गर्भे पुत्र केते जन्मिले कह मो अग्रते। ताहा श्रवणे इच्छा मोर कह सदये मुनिवर। मनुतनया जे आकुति ताहांकु रुचि प्रजापति। ब्रह्मज दक्ष प्रजापति से पूर्ण लभीण प्रसूति। सृष्टि सृजिले केउ भावे मो मुनि ताहा कह एबे। एमंत विदुरर वाणी मैत्रेय बोले ताहा शुणी। मैत्रेय उवाच कर्दमेराई वेदवर बोइले प्रजा सृष्टि कर। ब्रह्मार आज्ञा घेनि शिरे मिलिले सरस्वती तीरे। अति कठोर तप कला शुण हे जेते दिन गला। देवंक अयुत बरसे बसिला आत्मार विश्वासे। समाधि जोगरे कर्दम सेविले पुरुष उत्तम। तपस समाधि क्रिया जोगे निश्चल भक्ति अनुरागे। तार समीपे ऋषिकेश तक्षणे होइले प्रवेश। शुक्ल कमल माल गले बदन शोभित कुंडले। शबद ब्रह्म रूप धरी सते आदित्य नोहेश्वरी। लोचन पुंडरीक दले सुंदर अलका कपोले। निर्मल वस्त्र परिधान सुंदर मस्तक भूषण। किरीट कुंडल विराजे शंख कमल गदा साजे। चक्र विराजे दक्ष करे तेजेण दश दिग पुरे। अधरे स्मित हास्य जार विराजे अति मनोहर। स्मित बारिज चक्षुवेनी विराजे निज तेज घेनी। सुंदर हास्य मन मोहे कोटि कंदर्प समनोहे। गरुड़ स्कंधे आरोहण अमूल्य रत्न विभूषण। भ्रुभंगे रुचिर श्रीमुख देखन्ते हरे भव दुख। श्रीवत्स चिन्ह हृदय साजे कौस्तुभ मणि कंठ माझे। शुक्ल शरीर शून्य मार्गे जे रूप बहे सत्य जुगे। शून्य मंडले विष्णु देखी उठिला आसन उपेक्षी। बहु बरस तपश्रम देखन्ते गला मन भ्रम। रोम हरस कलेवर नयनु बहे अश्रुधार। कर अंजलि देई माथे दंड प्रणाम भूमि गते। आनंदे प्राप्त मनोरथ
ଅନ୍ତରେ ହୋଇ କୃତକୃତ୍ୟ ଶ୍ରୁତି ବଚନ ମୁଖେ ଚାହିଁ ବୋଲଇ ବିଷ୍ଣୁ ରୂପ ଚାହିଁ ହରି ହରି ବୋଲ। କର୍ଦ୍ଦମ ଉବାଚ ଭୋନାଥ ତବ ଦରଶନ ସଫଳ କଲା ମୋ ନୟନ ଯେ ରୂପ ଦେଖିବାର ଅର୍ଥେ ଯୋଗ ସାଧନ୍ତି ମୁନି ସନ୍ଥେ ଭୋନାଥ ତୋହର ଚରଣ ଜୀବର ପରମ କାରଣ ତୋ ପାଦ ପଦ୍ମ ନାବ କରି ଭବ ସାଗରୁ ଜାନ୍ତି ତରି ଏ ଭାବ ଛାଡ଼ି ଯେ ସଂସାରେ ବିଷୟ ରସ ଆଶ୍ରେ କରେ ତାହାର ମୋକ୍ଷ ଆଉ କାହିଁ ସଂସାରେ ନିୟତ ଭ୍ରମଇ ନରକେ ଯାନ୍ତି ସେହି ମତେ ସେ ତୋତେ ପାଇବେ କେମନ୍ତେ ସେହି ପ୍ରକାରେ ମନ ମୋର କଳ୍ପଇ ବିଷୟା ଗୋଚର। ହରି ହରି ବୋଲ। ତୋର ଆଦେଶେ ସୃଷ୍ଟି ଧର୍ମେ କଳ୍ପଇ ଗୃହସ୍ଥ ଆଶ୍ରମେ ଯେ ଗୃହ କାମ ଧେନୁ ପ୍ରାୟ କୁଟୁମ୍ବ ଜନ ମନ ମୋহে ତୋର ଚରଣ କଳ୍ପଦ୍ରୁମ ଆଶ୍ରେ ଲଭିବି ସର୍ବକାମ ତୋ ଅନୁଗ୍ରହେ ମନୁରାଜା କଳ୍ପିବ ତାହାର ତନୁଜା ମୁଁ ପୁଣି ସର୍ବ ପ୍ରାଣୀ ହିତେ ଯେମନ୍ତେ ତୋ ଚରଣାଗତେ ବଳି ନିବେଦି ଗୃହ ଧର୍ମେ ଯେମନ୍ତେ ରମିବି ଆଶ୍ରମେ ତୋ ପଦ ବିନୁ ଚକ୍ରଧର ସେ ବିବି କାହାର ପୟର ତୋ ପାଦ ତାପତ୍ରୟ ଛତ୍ର ଏକଥା ଜଗତେ ବିଦିତ ତୋ ରୂପ ଗୁଣ ଅବତାର ନିର୍ମଳ ବହେ ସୁଧାଧାର ତେଣେ ଲୋଭିତ ଯାର ଚିତ୍ତ ସେ ନୋହେ କାଳ ଚକ୍ରେ ଗ୍ରସ୍ତ ତୋ କାଳ ଚକ୍ରର ମହିମା କେ କରି ପାରେ ଗୁଣ ସୀମା ଯାହାର ବ୍ରହ୍ମରୂପୀ ଅକ୍ଷ ଭ୍ରମଣେ କେବା କରୁ ଲକ୍ଷ୍ୟ ତୃତୀୟ 10 ଥର ହୋଇ ତ୍ରିଶତ ଷଷ୍ଠୀ ପର୍ବ ଯହିଁ ଅନନ୍ତ ପତ୍ର ସଟ ନେମି ତ୍ରିନାଭି ଯେଉ ବ୍ୟଗ୍ରଗାମୀ ଏ ରୂପେ ଧାମେ ଅବିରତେ ପ୍ରାଣୀ ଆୟୁଷ ହରେ ନିତ୍ୟେ ହେମନ୍ତ କାଳ ରୂପ ଯେହି ତୋ ଭକ୍ତେ ନ ପାରଇ ସେହି ତୁ ଏକ ରୂପୀ ଛନ୍ନ ଦେହା ଜଗନ୍ମୋହିନୀ ତୋର ମାୟା ତେଣେ ଏ ସୃଷ୍ଟି ସ୍ଥିତି ଅନ୍ତ ଯେ ସନେ ଉର୍ଣ୍ଣନାଭିବତ କାମୀ ଅକାମୀ ମନ ପୂର୍ଣ୍ଣ করে তো পাদ কল্পদ্রুম তোতে জানন্তি যেতে ଯିବେ কর্মর ভোগ নাশ তেবে আপনে আপনা মায়ারু এ বিশ্ব আবর্তিত করু তুহি সকল কামদাতা নিষ্কাম জন মুখ্য দাতা এণু মু নিষ্ঠা কাম বলে নমই তো পাদ কমলে যেণু তু ভক্তি মুক্তি দাতা তো পাদে নমু দুঃখ হর্তা ভোনাথ তোহর মহিমা কে কহিপারে গুণ সীমা। মৈত্রেয় উবাচ হেমন্ত মুনি বাক্য শুনি গরুড় স্কন্ধে চক্রপাণী জ্যোতিস্বরূপ শূন্যে থাই কহন্তি মুনি মুখ চাহি। ভগবান উবাচ শুণ হো প্রজাপতি সুত মুহি জানিলি তোর চিত্ত তু যেণু পূজি ମୋ ଚରଣ କଳ୍ପିଲୁ ସୃଷ୍ଟିର କାରଣ ଯହିଁ ତୋହର ମନ ଯୋଗ ପୂର୍ବେ କରିଛି ତା ସଂଯୋଗ ଅବଶ୍ୟ ତାହା କରିବଇଁ ମୋ ପୂଜା ବ୍ୟର୍ଥେ ନ ଯାଇ ତୁ ଏବେ ସାବଧାନେ ଶୁଣ କହିବା ତହିଁର କାରଣ ଯେ ପୂର୍ବେ ପଦ୍ମଯୋନି ତନୁ ସମ୍ଭୂତ ସ୍ୱୟଂଭୁବ ମନୁ ଯେ ପ୍ରଜାପତିଙ୍କର ପତି ଯାହାର ସଦାଚାର ଖ୍ୟାତି ଏ ବ୍ରହ୍ମାବର୍ତ୍ତେ ରାଜା ହୋଇ
ପାଳଇ ସପ୍ତଦ୍ୱୀପା ମହି ସେହି ଧର୍ମଜ୍ଞ ମନୁ ତୋତେ ଆସିବେ ଦେଖିବା ନିମନ୍ତେ ତାହାର ସତ ରୂପା ନାରୀ ରୂପେ କମଳା ନୋହେ ସରି ସେବେନି ଜନେ ଏକ ରଥେ ତୋ ରୂପ ଦେଖିବାର ଅର୍ଥେ ତୋହର ସମୀପେ ସାକ୍ଷାତେ ମିଳିବେ ବେନି ଦିନ ଅନ୍ତେ ତାର ଦୁହିତା ଦେବହୂତି ରୂପେ ସମାନ ନୋହେ ରତି ତାର ବୟସ ରୂପ ଗୁଣେ ଅପରେକେ ଅଛି ପ୍ରମାଣେ ତା ରୂପ ଅତି ମନୋହର ତୁ ତାହା ଅନୁରୂପେ ବର ସେ କନ୍ୟା ସମର୍ପିବ ତୋତେ ଯେ ବିଧି ବିଧାନ କତେ ତୁମ ଚରଣେ ଚିତ୍ତ ଦେଇ ଯେତେ ବରସ ତପଦାହି ନିରତେ କଲୁ ଆତ୍ମଯୋଗ ଏବେ ବିଷୟ ଅନୁଭୋଗ ମନୁ ଦୁହିତା ତୋର ସଙ୍ଗେ ନିରତେ ଭଜୁ ଅନୁରାଗେ ସେ ତୋର ତୁଲେ କରି ଭାବ ନବଧା ଗର୍ଭ ପ୍ରସବିବ ତୋହର ବୀର୍ଯ୍ୟ ଯେତେ କନ୍ୟା ଜନ୍ମିବେ ରୂପ ଗୁଣେ ଧନ୍ୟା ତାହାଙ୍କ ଗର୍ଭେ ଋଷିଗଣ କଳ୍ପିବେ ବହୁତ ସନ୍ତାନ ତୋହର ଗୁଣ ଅନୁପମ ହୋଇବେ ଅନୁମତ ନାମ ତୁ ଯେ ମୋ ଆଜ୍ଞା ଶିରେ ଧରି ମୋତେ ତୁ ତୀର୍ଥ ପ୍ରାୟ କରି ଅଶେଷ କର୍ମ ଫଳ ଦେଇ ମୋତେ ପାଇବୁ ତେଣୁ ତୁହି ଅଶେଷ ଭୂତେ ତୋର ଦୟା ତୋତେ ନ ଲାଗୁ ବିଷ୍ଣୁ ମାୟା ଆତ୍ମାରେ ଜଗତ ଆରୋପି ତୁ ଯେ ମୋହର ଭାବେ ବ୍ୟାପୀ ଆତ୍ମା ସହିତେ ସର୍ବଭୂତ ମୋଠାରେ ହୋଇଛି ମିଳିତ ତପସା ଧିଲୁ ଚିରକାଳେ ଏ ଘୋର ସଂସାର ଉଲ୍ଲୋଳେ ତୁ ମୋତେ ଆତ୍ମାରେ ଦେଖିବୁ ଜୀବନ ସଫଳ ଲଭିବୁ ମୁଁ ପୁଣି ପଶି ତୋର ବୀର୍ଯ୍ୟେ ସ୍ୱଭାବେ ବିଷ୍ଣୁ ଅଂଶ ତେଜେ ତୋହର କ୍ଷେତ୍ରେ ମୁଁ ସମ୍ଭୂତ ହୋଇବି ଦେବହୂତି ସୁତ ତତ୍ଵ ସଂହିତା ପ୍ରଣୟନ କରିବି ହୋଇ ଅବତୀର୍ଣ୍ଣ ହରି ହରି ବୋଲ ମୈତ୍ରେୟ ଉବାଚ ହେମନ୍ତ କହି ମୁନି ଆଗେ ହରି ଚଳିଲେ ଶୂନ୍ୟ ମାର୍ଗେ ଗମିଲେ ବିନ୍ଦୁ ସରୋବରୁ ନିର୍ମଳ ସରସ୍ୱତୀ ତୀରୁ ସେ ନଦୀ ତୀରେ ପୁଷ୍ପବନେ ଗରୁଡ଼ ପକ୍ଷୀ ନାଦ ସ୍ୱନେ ଭୃଙ୍ଗ ସମୂହେ ବାୟୁ ବହେ শুভই সাম গান প্রায় হরি হরি বল হেমন্তে শুণ হো বিদুর সে স্বয়ম্ভুব মনুবর সুবর্ণ আচ্ছাদিত রথে আরোহী পারিষদ যেতে সঙ্গতে ঘেনি দেবহূতি ভূমি পর্যটন করন্তি মিলিলে কর্দম আশ্রমে বিষ্ণুর কহিথিবা দিনে নির্মল সরস্বতী তীরে মিলিলে বিন্দু সরোবরে দেখিলে কর্দম শরীর তপসাধনে কৃশতর পূর্বে যে সরস্বতী কূলে বিষ্ণু মিলিলে ঋষি মেলে দেখি তাহাঙ্ক ভক্তি ভাব তনু পুলক পদ্মনাভ স্বভাবে ভক্ত জন বন্ধু নয়নু অশ্রু জল বিন্দু পড়িলা সরস্বতী নীর তেণু বোলাই বিন্দু সর সেবন সামান্য নুহই জহিরে প্রভু ভাবগ্রাহী হরি হরি বল কর্দম প্রতি দয়া করি পতিত কলে নেত্রবারি পুণ্য পবিত্র সুধা জল স্বভাবে নির্মল শীতল যে পুণ্য জল মুনি গণে সেবা করন্তি অনুক্ষণে পবিত্র দ্রুমলতা ঘনে নাদ করন্তি পক্ষী গণে ক্রীড়ন্তি নানা বন জীবে
ଗଭୀର ଶୁଭେ ଭୃଙ୍ଗରବେ ସକଳ ଋତୁ ଫଳ ନାହିଁ ପୁଷ୍ପ ପଲ୍ଲବ ବିରାଜଇ ମତ୍ତ ମୟୂର ଯୁଥ ଯୁଥ କୋକିଳ ରାବ ସୁଲଳିତ ପ୍ରମତ୍ତ ଭ୍ରମର ନିକରେ ନାନା ପ୍ରକାରେ କ୍ରୀଡ଼ା କରେ କଦମ୍ବ ଚମ୍ପକ ଅଶୋକ ନାଗକେଶ୍ୱର କୁରୁବକ କରଞ୍ଜ ପନସ ଅସନ କୁଣ୍ଡ ମନ୍ଦାର ଚ୍ୟୁତବନ ହଂସସାର ସବକପନ୍ତି ଜଳ କୁକୁଟରାବଦ୍ୟନ୍ତି ଚକୋର ଚକ୍ରବାକ ବାଣୀ ଅତି ଗଭୀର ପରିମାଣୀ ଗୟଳ ସଲ୍ଲକ କୁଞ୍ଜର କୁରଙ୍ଗ ହରିଣ ଶୁକର ବାନର ଗୋଲାଙ୍ଗୁଳ ସାଜେ ନକୁଳ କସ୍ତୁରୀ ବିରାଜେ ସେ ତୀର୍ଥବରେ ଆଦି ରାଜା ରଥେ ମିଳିଲେ ମହାତେଜା କଳତ୍ର ଦୁହିତା ସମେତେ ପ୍ରବେଶ ହେଲା ରତ୍ନ ରଥେ ଦେଖିଲା ମୁନିଙ୍କ ବଦନ ସ୍ୱଭାବେ ଦ୍ରୁତ ହୁତାସନ ସ୍ୱଭାବେ ଘୋର ତପତେଜେ ସୁନ୍ଦର ଶରୀର ବିରାଜେ ବିଷ୍ଣୁ ଜନ୍ମିବେ ଯା ଶରୀରେ ସୁନ୍ଦର କେତେ କମାତରେ ଅମୃତ ତୁଲ୍ୟ ବିଷ୍ଣୁବାଣୀ ସେ ମୁନି କର୍ଣ୍ଣ ପଥେ ଶୁଣି ରୋମ ପୁଲକ କଳେବର ନେତ୍ରେ ଆନନ୍ଦ ଅଶ୍ରୁଧାର ଶିରେ ସୁନ୍ଦର ଶୋହେ ଜଟା ବସନ ଚିରାଣୀ କାଛଟା ସେ ମୁନି ମଳିନ ଯେ ଗାତ୍ର ରତ୍ନ ଯେ ସନେ ଅସଂସ୍କୃତ ଏମନ୍ତ ଦେଖି ନୃପମଣି ସଙ୍ଗତେ ନିଜ ପତ୍ନୀ ଘେନି ରଥୁ ତୁରିତେ ଅବତରି ମୁନି ସମୀପେ ଦଣ୍ଡଧାରୀ ମିଳିଲେ ଯୋଡ଼ିବେନି ପାଣି ପାଦେ ପ୍ରଣାମ କଲେ ପୁଣି ଦେଖିଲେ ଉଠି ମୁନି ବେଗେ ଆଶିଷ କଲେ ମନ୍ତ୍ର ଯୋଗେ ବିଷ୍ଣୁ ଆଦେଶ ଗୁଣି ମନେ ଆନନ୍ଦ ଉଲ୍ଲଳ ଲୋଚନେ ପୂଜିଲେ ବସାଇ ଆସନେ କହନ୍ତି ଅମୃତ ବଚନେ ରାଜା କୁଶଳ ପ୍ରଶ୍ନ ବାଣୀ ସନ୍ତୋଷେ ପୁଛେ ବିପ୍ରମଣି ହରି ହରି ବୋଲ କର୍ଦମ ବାଚ ତୋ ଆଗମନେ ନୃପବର ଧନ୍ୟ ଏ ଆଶ୍ରମ ମୋହର ତୁମ୍ଭ ଭ୍ରମଣ ଏ ଜଗତେ ସାଧୁ ଜନଙ୍କ ରକ୍ଷା ଅର୍ଥେ ଅସାଧୁ ଜନ ବିନାଶନେ ନିଶ୍ଚଳ ଧର୍ମର ସ୍ଥାପନେ ରବି ଶଶାଙ୍କ ଅଗ୍ନିଜମ ଇନ୍ଦ୍ର ବରୁଣ ବାତ ଧର୍ମ ଏ ଅଷ୍ଟ ଦିଗ ପାଳ ତେଜ ଏଣୁ କ୍ଷତ୍ରିୟ ଅଷ୍ଟଭୁଜ ଏଣୁ ତୁମ୍ଭଙ୍କୁ ନମସ୍କାର ତୁ ଧର୍ମ ମୂର୍ତ୍ତି ନୃପବର ରଥ ଆରୋହି ତୋ ବିହାର ଅସତ ଜନ ଗର୍ବହର ଘୋର ଗର୍ଜନ ଧନୁରବେ ଉଦଣ୍ଡ ସଂଗ୍ରାମ ଉତ୍ସବେ ବେଷ୍ଟିତ ଚତୁରଙ୍ଗ ବଳେ କମ୍ପାଇ ଅବନି ମଣ୍ଡଳେ ସୂର୍ଯ୍ୟର ପ୍ରାୟ ତେଜ ଧରି ଖେଟ ଖରବଟ ବନଗିରି ଶତ୍ରୁ ବିନାଶେ ସାବଧାନେ କ୍ଷତ୍ରିୟ ଧର୍ମ ଏ ପ୍ରମାଣେ ଏହା ନ କରି ଯେବେ ଘରେ ସୁଖ ଶୟନେ ନିଦ୍ରା କରେ ତେବେ ଅସତରି ପୁବଳ ନାସନ୍ତି ଭୁବନ ମଣ୍ଡଳ ତଥାପି ଶୁଣ ହେ ରାଜନ ଯେ ଅର୍ଥେ ତୁମ୍ଭ ଆଗମନ ତୁମ୍ଭର ପ୍ରିୟ ଭାବ ବହି ସୁହୃଦ ଭାବେ କରିବଇ
হেমন্ত কহি রাজা আগে কর্দম অতি সৌভাগ্যে বিষ্ণুর বচন সুমরি অধিক প্রিয় ভাব ভারি সে মুনি চরণ পঙ্কজে ব্রাহ্মণ জগন্নাথ ভজে ভাবে সে মুনি চরণ পঙ্কজে ব্রাহ্মণ জগন্নাথ ভজে। হরি হরি बोल। इति श्रीमद्भागवते महापुराणे पारमहंस्यां संहितायां तृतीय स्कंदे कर्दम मुनि शिष्य संवादे नाम एकविंशोऽध्याय।